དེ་ནས་དེ་རིང་ནས་བཟུང་སྟེ་ང་དང་རྒྱལ་སྲས་ཐོགས་མེད་བཟང་པོས་མཛད་པའི་རྒྱལ་སྲས་ལག་ལེན་སོ་བདུན་མའི་འགྲེལ་བཤད་ཞུ་ཅེས་ནོག། དེ་ནས་རྒྱལ་སྲས་ལག་ལེན་སོ་བདུན་མའི་འགྲེལ་བཤད་མ་ཞུ་སྔ་ལ། དེ་ནས་ད་རྒྱལ་སྲས་ལག་ལེན་སོ་བདུན་མ་མཛད་པའི་པོ་རྒྱལ་སྲས་ཐོགས་མེད་བཟང་པོའི་ལོ་རྒྱུས་ཤིག་ཞུ་ཅེས་ཆ་ནོག། དེ་ནས་ལོ་རྒྱུས་པོ་ཁོ་རང་ལོགས་སུ་ཞུ་མི་དགོས། དེ་ནས་ལོ་རྒྱུས་པོ་ཁྱེར་རེ་དེ་ནས་མཆོད་བརྗོད་དང་མཉམ་དུ་ཞུ་ཅེས་ཡིན། དེ་ནས་མཆོད་བརྗོད་པོ་ལ་དེ་ནས་དང་པོ། ན་མོ་ལོ་ཀེ་ཤྭ་རཱ་ཡ་ཟེར་དེ་ནས་མཆོད་པ་བརྗོད་དེ་ནོག། རྒྱ་སྐད་དེ་ནང་ལོགས་ཨ། དེ་ནས་རྒྱ་སྐད་ན་མཆོད་པ་བརྗོད་ཅེས་པོ་དེ་ནས་ཁོ་རང་རྒྱ་གར་པ་ཡིན་ནོག་ཟེར་ན་དེ་ནས་ཁོ་རང་རྒྱ་གར་པ་མ་ནོག། ཡིན་ན་ཡང་རྒྱ་གར་ན་མཆོད་པ་ཅི་བརྗོད་དེ་ནོག་ཞུས་པ་ཡིན་ན་དེ་ནས་ཁོང་གི་ཆོས་སི་ཁུངས་པོ་ཁྱེར་རེ། ད་ཆན་ཆན་གྱི་མན་དེ་ནས་རྒྱ་གར་མཁས་པའི་གསུང་ང་གཏུགས་ཏེ་དེ་ནས་ཆོས་པོ་ད་ཞུ་ཡོད་ཟེར་དོ་མཚོན་ཆ་ཟིག་པས་དེ་ནས་དང་པོ་ན་མོ་ལོ་ཀེ་ཤྭ་རཱ་ཡ་ཞུ་ནོག། དོན་དག་པོ་ཅི་ནོག་ཞུས་པ་ཡིན་ན་ཚང་མས་མཁྱེན་ནོག། དེ་ནས་འཕགས་པ་སྤྱན་རས་གཟིགས་ལ་ཕྱག་འཚལ་ལོ་ཟེར་རེ་ནོག་ཨ་ལེ། དེ་ནས་ད་མཆོད་པ་བརྗོད་ཅིང་མཆོད་པ་བརྗོད་པ་ཟེར་དངོས་གཞི་ལ། གང་གིས་ཆོས་ཀུན་འགྲོ་འོང་མེད་གཟིགས་ཀྱང་། འགྲོ་བའི་དོན་ལ་གཅིག་ཏུ་བརྩོན་མཛད་པའི། བླ་མ་མཆོག་དང་སྤྱན་རས་གཟིགས་མགོན་ལ། རྟག་ཏུ་སྒོ་གསུམ་གུས་པས་ཕྱག་འཚལ་ལོ་ཟེར་ཚིག་མ་ལྡེ་མིག་དང་སྙིང་རྗེ་མའི་གསུང་ང་ཟེར་ཏེ་ནོག། ད་འི་ཚིག་པོ་ལ་དེ་ནི་མཆོད་པ་བརྗོད་པ་ཞུ་ནོག་ཨ་ལེ། མཆོད་པ་བརྗོད་པ་ཞུ་མཉམ་པོ་ཡོན་ཏན་བརྗོད་པ། ཡོན་ཏན་བརྗོད་པ་ཟེར་ན་ཆེ་བ་བརྗོད་པ་ཞུ་ནོག་ཨ་ལེ། སྤྱིར་བཏང་མཆོད་པ་བརྗོད་ཅེས་པོ་ལ་བརྗོད་པ་བརྗོད་ཅེས་ཡང་ན་དེ་ནི་མཆོད་པ་ལ་ཁྱེར་རེ། མང་པོ་ཡོད་ཀྱག། ག་ཟུག་ནོག་ཞུས་པ་ཡིན་ན་དེ་ནི་ཡོངས་གྲགས་ལ་དེ་ནི་མཆོད་པ་བརྗོད་ཅེས་པོ་ལ། དེ་ནི་ཟས་ཀྱི་མཆོད་པ་ཟེར་མཁན་དང་དེ་ན་ཙོགས་བསྙེན་བཀུར་གྱི་མཆོད་པ་ཟེར་མཁན་ཙོགས་དང་དེ་ན་ཙོགས་བཀའ་བཞིན་སྒྲུབ་པའི་མཆོད་པ་ཟེར་དེ་ཟུག་པ་ཡོང་ནོག་གསུམ། དེ་ནི་མཚན་ཉིད་དེ་གཞུང་ནས་བཅོས་པ་ཡིན་ན་མཆོད་པ་ལ་ཀུན་རྫོབ་པའི་མཆོད་པ་དང་དོན་དམ་པའི་མཆོད་པ། དེ་ན་ཙོགས་སྔགས་བླ་མེད་ཀྱི་གཞུང་ནས་བཅོས་པ་ཡིན་ན་ཕྱིའི་མཆོད་པ་དང་ནང་གི་མཆོད་པ་གསང་བའི་མཆོད་པ་དེ་ཁོ་ན་ཉིད་ཀྱི་མཆོད་པ་ཟེར་མཆོད་པའི་རྣམ་གྲངས་མ་མང་པོ་ཡོད་ཀྱག། ཡིན་ན་ཡང་ད་ཡུལ་ཁྱེར་ཡོངས་གྲགས་ལ་བཅོས་པ་ཡིན་ན་དེ་ནི་བསྙེན་བཀུར་གྱི་མཆོད་པ་ཟེར་གོ་མ་ཆ་ནོག་ཨ་ལེ། ད་བསྙེན་བཀུར་གྱི་མཆོད་པ་ལ་ཅི་ཡོད་ཀྱག་ཞུས་པ་ཡིན་ན། ཨ་ནི་དག་ས་ལུས་ཀྱི་སྒོ་ནས་དེ་ནི་ང་དང་ཕྱག་འཚལ་ཅེས། ངག་གི་ཡོན་ཏན་བརྗོད་ཅེས། དེ་ན་ཙོགས་ཡིད་ཀྱི་དང་བ་བརྗོད་ཅེས་པོ་དེ་ནི་བསྙེན་བཀུར་གྱི་མཆོད་པ་ཞུ་ནོག། ད་ང་དང་དཔེར་ན་ང་དང་མཆོད་པ་ཕུལ་བ་ཡིན་ན་ཡང་དེ་ནི་བསྙེན་བཀུར་གྱི་མཆོད་པ་ཆ་ནོག། དཔེར་ན་འདོན་ཐང་ཅིག་ལ་དེ་ནི་ང་དང་མཆོད་པ་ཕུལ་བ་ཡིན་ན། སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱེ་བ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་མཆོད་པ་ཕུལ་ལོ་ཞུ་བ་མཉམ་པོ། དེ་ནི་ང་དང་འདོན་ཐང་པོ་དེ་ནི་ཕུལ་ལ་མཉམ་པོ་དེ་ནི་འདོན་ཐང་པོ་ཁྱེར་རེ་དེ་ནི་ཟས་ཀྱི་མཆོད་པ་དང་། ལྟོ་ལ་ཡོན་ཏན་གྱི་བརྗོད་ཀྱག་ལ་ལྟོ་དང་མཉམ་དེ་ནི་ཡོན་ཏན་གྱི་བརྗོད་ཀྱག། ཡོན་ཏན་སུ་བརྗོད་ཀྱག་ཟེར་ན་སངས་རྒྱས་ལ་དེ་ནི་སྟོན་པ་བླ་ན་མེད་པ་ཟེར་མི་ཅི་དང་སྟོན་པ་མང་པོ་ཡོད་ཀྱག། ཡིན་ནའི་སྟོན་པ་ཚང་མའི་སང་དྲག་ཤོས་པོ་སུ་ནོག་ཟེར་ན་དེ་ནི་སངས་རྒྱས་བཅོམ་ལྡན་འདས་ཁྱེད་རང་ཡིན་ནོག་ཟེར། བླ་ན་མེད་པ་ཟེར་ལེ། ཆོས་ལ་མང་པོ་ཡོད་ཀྱག། དེ་ནི་ཆོས་ཚང་མའི་སང་དྲག་ཤོས་པོ་ཅི་ནོག་ཟེར་ན་དེ་ནི་འགོག་ལམ་ཉིད་ཡིན་ནོག་ཟེར། དེ་ནི་སྐྱོབ་པ་བླ་མེད་དམ་ཆོས་ཟེར་དམ་པའི་ཆོས་འགོག་པའི་བདེན་པ་དང་ལམ་བདེན་པ་ཡིན་ནོག་ཟེར་མཉམ། འདྲེན་པ་ཟེར་ཅི་དང་འདྲེན་པ་ཟེར་མཉམ་པོ་སྟབས་གྲུབ་པའི་དེ་ནི་ཟླ་གྲོགས་མང་པོ་ཡོད་ཀྱག། ཡིན་ན་ཡང་ཚང་མའི་སང་དྲག་ཤོས་པོ་སུ་ནོག་ཟེར་ན་དེ་ནི་དགེ་འདུན་ཡིན་ནོག་ཟེར། དེ་ནི་དོན་ཞུ་བ་མཉམ་པོ་ང་དང་བསྙེན་བཀུར་གྱི་མཆོད་པ་ངག་གི་ནི་དེ་ནི་ང་དང་མཆོད་པ་བརྗོད་དེ་ནོག། དེ་ན་ཙོགས་བཀའ་བཞིན་སྒྲུབ་པའི་མཆོད་པ་སོང་བ་ཆ་ནོག། དོ་མཉམ་པོ་ཅི་རང་ཞུས་པ་ཡིན་ན་དེ་ནི་ང་དང་སྐྱབས་འགྲོའི་བསླབ་བྱའི་ནང་ལོགས་ཀ་དེ་ནི་ཅི་ཟ་ཅི་འཐུང་གི་མཆོད་པ་ཕུལ་དགོས་ས་ནོག་ཟེར་མཉམ་པོ་བཀའ་བཞིན་སྒྲུབ་པའི་མཆོད་པ་ཟེར། དེ་ནི་དཔེར་ན་ང་དང་འདོན་ཐང་ཅིག་ལ་མཆོད་པ་ཕུལ་ལ་མཉམ་པོ་མཆོད་པ་ཚང་མ་ཚང་ཟེར་ཡོང་ནོག་ཞུ་ཅེས་ཡིན། དོ་སོང་པ་ཟེར་ནི་མཆོད་པ་བརྗོད་པ་ཟེར་མཉམ་པོ་དེ་ནི་ཡོན་ཏན་བརྗོད་པ་ལེ། ད་འི་ཁ་ནི་དེ་ནི་མཆོད་པ་བརྗོད་ན་ཕན་ཐོགས་ཅི་ཡོད་ཀྱག་ཟེར་ན་དེ་ནི་བསོད་ནམས་བསགས་ནོག་ཟེར་ནོག་ལེ། དེ་ནི་བསོད་ནམས་བསགས་ཅེས་སི་ཕིའ་དེ་ནི་ང་དང་མཆོད་པ་ཕུལ་ལེ་ནོག། མཆོད་པ་བརྗོད་དེ་ནོག། བསོད་ནམས་བསགས་ན་ཅི་ཡོད་ཀྱག་ཟེར་ན་དེ་ནི་གནས་སྐབས་དཔེ་ཆ་རྩོམ་ཅེས་པོ་ལ་དེ་ནི་དཔེ་ཆ་རྩོམ་ཅེས་པོ་མཐར་སྐྱེལ་ཅེས་དང་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་དེ་ནི་མཆོད་པ་བརྗོད་དེ་ནོག། ག་ཟུག་ནོག་ཞུས་པ་ཡིན་ན་དེ་ནི་ང་དང་རྒྱ་ཆེར་རོལ་པའི་ནང་ལོགས་ཀ་དེ་ནི་བསོད་ནམས་རྣམ་སྨིན་བདེ་སྟེར་སྡུག་བསྔལ་ཐམས་ཅད་སེལ། བསོད་ནམས་ལྡན་པ་མི་ཡི་བསམ་པ་རྣམས་ཀྱང་འགྲུབ་ཟེར། དེ་ནི་བསོད་ནམས་བསགས་པ་ཡིན་ན་དེ་ནི་མཆོད་པ་ཕུལ་ན་བསོད་ནམས་བསགས་ནོག། བསོད་ནམས་བསགས་པ་ཡིན་ན་ཨ་ནི་ཅི་ཆ་ནོག་ཞུས་པ་ཡིན་ན་དེ་ནི་བདེ་བ་སྟེར་ར་ནོག། སྡུག་བསྔལ་སེལ་ལ་ནོག། དེ་ནི་བསམ་དོན་འགྲུབ་པ་ནོག་ཟེར་ནི་དེ་ནི་དཔེ་ཆ་ཚང་མ་ལ་དེ་ནི་དཔེ་ཆ་ག་ཟུག་ཞིག་ཡིན་ན་ད་རྒྱ་གར་མཁས་པ་ནི་དེ་ནི་ཁུངས་གཏུགས་མཁན་ནི་དེ་ནི་དཔེ་ཆ་ག་ཟུག་ཞིག་ཡིན་ན་ཚང་མ་ལ་མཆོད་པ་བརྗོད་པ་དང་རྩོམ་པ་དམ་བཅའ་བ་དེ་ནི་དངོས་སུ་མེད་ན་ཡང་དེ་ནི་ཤུགས་ལ་དེ་ནི་ཚང་མ་དེ་ནི་ད་དངོས་ཤུགས་ལ་ཚང་མ་ཡོད་པ་ཙོགས་ཤིག་ནོག། དོ་སོང་པ་ཟེར་ནི་ཡུ་མཆོད་པ་བརྗོད་དེ་ནོག། ད་སུ་བ་མཆོད་པ་བརྗོད་དེ་ནོག་ཞུས་པ་ཡིན་ན་དེ་ནི་བླ་མ་དེ་ནི་ད་ཤེས་རབ་འབུམ་པ་ཞུ་རུ་ག་ལེ། ཁོང་གི་བླ་མ་དང་དེ་ནི་སྤྱན་རས་གཟིགས་གཉིས་ལ་དེ་ནི་མཆོད་པ་ཕུལ་ལ་མཛད་དེ་ནོག། བླ་མ་མཆོག་དང་སྤྱན་རས་གཟིགས་མགོན་ལ་སོགས་མཉམ་པོ་མཆོད་པ་ཕུལ་མཁན་པོ་སུ་ནོག་ཟེར་ན་དེ་ནི་རྒྱལ་སྲས་ཐོགས་མེད་བཟང་པོ། དེ་ནི་ཕུལ་ས་ཁྱེར་རེ་བླ་མ་དང་སྤྱན་རས་གཟིགས་ལ་མཆོད་པ་ཕུལ་ནོག། ཅི་ཕུལ་ནོག་ཟེར་ན་དེ་ནི་ཧ་ལས་རྒྱལ་སྲས་ཐོགས་མེད་བཟང་པོས་བླ་མ་དང་སྤྱན་རས་གཟིགས་ལ་དེ་ནི་མཆོད་པ་ཅི་ཕུལ་ནོག་ཞུས་པའི་མཉམ་པོ། སྤྱིར་བཏང་སྤྱན་རས་གཟིགས་ཟེར་མཁན་པོ་དེ་ནི་བོད་གངས་ཅན་གྱི་ཐུན་མོང་མ་ཡིན་པའི་ལྷ་སྐལ་ཅིག་ནོག་ཧ་ལས། བོད་གངས་ཅན་ཞུ་བ་མཉམ་པོ་དེ་ནི་ཧི་མ་ལ་རི་རྒྱུད་ལ་ཆུ་སྟོད་ཀྱག། དེ་ནི་ང་དང་ཧི་མ་ལ་རི་རྒྱུད་མཚོན་པའི་དེ་ནི་བོད་གངས་ཅན་ལྗོངས་ལ་དེ་ནི་འཕགས་པ་སྤྱན་རས་གཟིགས་ཀྱི་དེ་ནི་ཅིག་ད་ཐུགས་རྗེ་བྱིན་རླབས་བསམ་གྱིས་མི་ཁྱབ་པ་དང་དེ་ནི་ང་དང་སོན་ཅེས་པོ་ཡང་འཕགས་པ་སྤྱན་རས་གཟིགས་བཀའ་དྲིན་ལ་སོན་ཅེས་དང་། དེ་ནི་ང་དང་མི་རིགས་ཁོ་རང་གནས་ཤེས་པོ་ཁོ་རང་འཕགས་པ་སྤྱན་རས་གཟིགས་བཀའ་དྲིན་ལ་གནས་ཤེས་དང་། དེ་ནི་ང་དང་ད་ཤི་བའི་རིང་ལ་ཡང་དེ་ནི་སྐྱབས་མགོན་པོ་འཕགས་པ་སྤྱན་རས་གཟིགས་ཡིན་ཙོགས་ཤིག་ནོག། ག་ཟུག་ནོག་ཞུས་པ་ཡིན་ན་དེ་ནི་ང་དང་མི་རིགས་ཀྱི་འབྱུང་ཁུངས་པོ་ཀ་བོ་ནོག་ཞུས་པ་ཡིན་ན། ད་ཅིག་ཕ་དེ་ནི་ད་ཅིག་བྲག་སྲིན་མོ་དང་མ་བྱང་ཆུབ་སེམས་དཔའ་དེ་ནི་སྤྲེའུ་གཉིས་ནས་དེ་ནི་ང་དང་འབྱུང་མཁན་གྱི་ནོག་མི་རིགས་པོ། དེ་མི་རིགས་པོ་ལ་དེ་ནི་ང་དང་ད་ཅིག་མུ་གེ་མང་པོའི་འཕྲད་དང་མཉམ་པོ། དེ་ནི་འཕགས་པ་སྤྱན་རས་གཟིགས་ལ་དེ་ནི་གསོལ་བ་བཏབ་པ་མཉམ་པོ་འཕགས་པ་སྤྱན་རས་གཟིགས་ཀྱིས་ང་དང་གནས་སྤར་གང་གནང་སེ། དེ་ནི་ང་དང་ཚང་མ་སྐྱོབ་མཁན་གྱི་ནོག་ཏོ་སོང་པ་ཟེར་ནས་དེ་ནི་ང་དང་དག་ས་ཚུག་པ་དུས་རབས་21་མ་སླེབས་བར་དུ་དེ་ནི་ང་དང་གནས་རྐྱང་རྐྱང་ལ་དེ་ནི་མ་གཅིག་པོ་ལ་དེ་ནི་འཚོ་བ་སྐྱེལ་མཁན་ཙོགས་ཤིག་ཡིན་ནོག། དེ་ནི་ང་ཏོག་གང་ལངས་པ་ནི་ཕི་ཏོག་གཉིད་ད་མ་ཟིན་པའི་བར་དུ་དེ་ནི་གནས་ལ་དེ་ནི་ང་དང་འཚོ་མཁན་ཅིག་ཨ་ལེ། མ་ཟད་དེ་ནི་གནས་པོ་དེ་ནི་ང་དང་ཅིག་ཟུར་མོ་ཡོང་བའི་རིང་ལ་དེ་ནི་ང་དང་ཅིག་འདོན་པ་ཡིན་ན་དེ་ནི་ཅིག་བདེན་པའི་རང་དེ་ནི་ཅིག་ལུས་སྟོབས་རྒྱས་ཤེས་དང་ནད་སེལ་ཤེས་དེ་ཚོ་ག་དེ་ནི་མ་ཕན་ཐོགས་ཆེན་མོ་ལེགས་སང་དེ་ནི་ཚན་རིག་པ་ཀུན་ནི་ཞུ་བ་ནོག། ཏོ་སོང་པ་ཟེར་ནས་དེ་ནི་ང་དང་མདང་དེ་རིང་ཧོར་ལིག་ཟེར་མཁན་བོ་རོན་བི་ཊ་ཟེར་མཁན་དེ་ཚོ་མ་མང་པོ་ཡོད་ཀྱག། དེ་སང་དེ་ནི་ང་དེ་གནས་པས་ན་དེ་ནི་ཅིག་བི་ཊ་མིན་ཁྲག་བདེན་པའི་རང་དེ་ནི་ཅིག་གནས་དེ་ནི་ང་དང་ད་ཅིག་ཕེ་ཧ་ལེ་ད་ཕེ་ཧྲུལ་ཡང་ན་དེ་ནི་ང་དང་དེ་ཚོ་གི་ལག་ལོག་ཅིག་ཙོགས་ཤིག་ཡང་ན་ཐུག་པའི་ཙོགས་ཤིག་འཐུངས་པ་ཡིན་ན་བདེན་པའི་རང་ད་ཅིག་དེ་སང་ད་ཅིག་གི་རྒྱལ་ཐབས་སྟོང་ལྡབ་པའི་དེ་ནི་ང་དང་གནས་པས་དེ་ནི་ཕན་ཐོགས་ཆེ་ཡོད་པ་དང་དེ་ནི་ཚན་རིག་པ་ཀུན་ནི་ཞུ་ནོག། ད་ཁོང་གི་དེ་ནི་བོ་ཏོལ་ཚ་བི་ཊ་མིན་མང་པོ་ཡོད་ཟེར་བྲིས་ཡོད་ནོག། དེ་ཡིན་ན་དེ་ནི་ང་དེ་གནས་པས་ན་མེད་མཁན་ནི་དེ་ནི་ཁོ་བི་ཊ་མིན་ཅིག་དེ་ནང་ལོགས་ཨ་ཐུག་ནི་མ་ནི་མེད་ཀྱག་ཞུ་ན་བྲིས་ཡོད་ནོག། ཏོ་སོང་པ་ཟེར་ནས་བདེན་པའི་རང་དེ་ནི་འཕགས་པ་སྤྱན་རས་གཟིགས་ཀྱི་གནས་དང་ཟེར་དེ་ནི་ང་དང་དེ་འཇིག་རྟེན་ནི་མི་རིགས་པོ་གནས་ཤུགས་ཆ་ཚུགས་མཁན་པོ་དེ་ནི་འཕགས་པ་སྤྱན་རས་གཟིགས་ཡིན་ནོག། མ་ཟད་དེ་ནི་ང་དང་སྐྱིད་སྡུག་ཅིག་བྱུང་རྒྱ་ལ་དེ་ནི་ང་དང་ཅིག་བཅོལ་ས་དང་རེ་བ་བཅོལ་ས་པོ་དེ་ནི་འཕགས་པ་སྤྱན་རས་གཟིགས་ཡིན་ནོག། ག་ཟུག་ནོག་ཞུས་པ་ཡིན་ན་འཕགས་པ་སྤྱན་རས་གཟིགས་ཀྱིས་དེ་ནི་ང་དང་གདུལ་ཞིང་སོང་པ་ཟེར་ནས་བདེན་པའི་རང་དེ་ནི་ང་དང་ཆོས་བརྒྱུད་ཚང་མས་དེ་ནི་སྤྱན་རས་གཟིགས་ཅི་ཡ་ཁྱེར་རེ་ད་ཅིག་སྐྱབས་མགོན་པོ་ཁྱེར་རེ་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཡིན་ནོག། ཏོ་སོང་པ་ཟེར་ནས་ཆོས་བརྒྱུད་ཚང་མ་ལ་དེ་ནི་འཕགས་པ་སྤྱན་རས་གཟིགས་ཀྱི་ཨ་ནི་ཅིག་ཐུགས་རྗེ་སྐྱིད་སྡུག་ཚང་མ་དེ་ནི་ང་དང་བཅོལ་ལ་ནོག། ཚེ་ཕྱི་མ་དང་དེ་ནི་ཡིན་དེ་ན་ལས་དེ་ནི་ཚེ་ཕྱི་མ་དེ་ནི་འཕགས་པ་སྤྱན་རས་གཟིགས་ཀྱི་དེ་ནི་གཟུངས་སྔགས་ལ་སོགས་པ་དག་ས་དེ་ནི་ང་དང་སྐྱེས་པ་ནས་བཟུང་སྟེ་འཕགས་པ་སྤྱན་རས་གཟིགས་གཟུངས་སྔགས་བགྲང་ང་ནོག། ཏོ་ལབ་དགོས་ས་མ་ནོག། ཏོ་སོང་པ་ཟེར་ནི་ང་དང་འཕགས་པ་སྤྱན་རས་གཟིགས་ཀྱི་དེ་ནི་གདུལ་ཞིང་དང་དེ་ནི་འཕགས་པ་སྤྱན་རས་གཟིགས་ཀྱི་དེ་ནི་ང་དང་ཅི་ཞུ་ཆོག། བདེན་པའི་རང་དང་འཕགས་པ་སྤྱན་རས་གཟིགས་ཀྱི་དེ་ང་དེ་བླ་སྐལ་ཡིན་པ་ཏོ་མཚོན་ཐུབ་པ་ནོག་ཞུ་ཅན། ཏོ་སོང་པ་ཟེར་ནི་མཆོད་པ་བརྗོད་ཅེས་པོ་ལ་དེ་ནི་འཕགས་པ་བླ་མ་དང་སྤྱན་རས་གཟིགས་ལ་དེ་ནི་མཆོད་པ་བརྗོད་ཅེས་པོ་ཏོ་ཡིན་ནོག། མ་ཟད་དེ་ནི་ད་རྒྱལ་སྲས་ཐོགས་མེད་བཟང་པོ་ཁོ་རང་ཡིན་པ་ཡིན་ན་ཡང་དེ་ནི་ཅིག་ཆུང་གཞོན་ནུ་དུས་ན་སྐྱེས་རྒྱ་ལ་དེ་ནི་ང་དང་མ་སྐྱེས་སྔ་ལ་དེ་ནི་འཕགས་པ་སྤྱན་རས་གཟིགས་ཀྱི་རྗེས་སུ་བཟུང་མཁན་ཅིག་ཡིན་ནོག། ག་ཟུག་ནོག་ཞུས་པ་ཡིན་ན་དེ་ནི་ཁོང་མ་སྐྱེས་སྔ་ལ་དེ་ནི་ད་ཅིག་ཡུམ་ལ་དེ་ནི་ཉི་ན་མ་ཧ་ལེ་ཡང་ན་ན་ལམ་ཅིག་རུ་ཡང་ན་ཉི་ན་མ་ནང་ལོགས་འཕགས་པ་སྤྱན་རས་གཟིགས་ལུས་ལ་ཐིམ་པ་ལྟ་བུའི་དེ་ནི་དེ་ཟུག་གི་རྨི་ལམ་རྨིས་ཅེས་དང་། སྐྱེ་བའི་ཉིན་མོ་ཉིན་ཁོ་རང་ནས་དེ་ནི་འཕགས་པ་རྒྱལ་སྲས་ཐོགས་མེད་བཟང་པོ་ལ། དེ་ནི་ཅིག་འཕགས་པ་སྤྱན་རས་གཟིགས་ཀྱི་རྟེན་བརྟེན་པའི་དཀྱིལ་འཁོར་དེ་ཚོ་བ་མངོན་སུམ་མ་མཇལ་ཆ་ཟེར་དེ་ཚོ་ག་དེ་ནི་ལོ་རྒྱུས་ཡོད་ཀྱག། ཏོ་སོང་པ་ཟེར་ནས་དེ་ནི་ཚུན་ཚོད་རྒྱ་ལ་དེ་ནི་འཕགས་པ་སྤྱན་རས་གཟིགས་ཀྱི་དེ་ནི་རྗེས་སུ་བཟུང་མཁན། ལྷག་པར་དུ་བོད་གངས་ཅན་གྱི་དང་ཧི་མ་ལ་ཡའི་རི་རྒྱུད་ཀྱི་བླ་སྐལ་ཡིན་པ་ཟེར་ནས་དེ་ནི་བླ་མ་དང་དེ་ནི་སྤྱན་རས་གཟིགས་ལ་དེ་ནི་དེ་ཚོ་བ་མཆོད་པ་བརྗོད་དགོས་ཤེས་པོ་ཏོ་ཟུག་བྱས་ཐུག་ཟེར་ནོ་ཞུ་ཅེས་ནི་ཡ་ལེ། ད་དེ་ནི་རྒྱལ་སྲས་ཐོགས་མེད་བཟང་པོ་ཟེར་མཁན་པོ་དེ་ནི་ང་དང་རྒྱལ་སྲས་དང་ཐོགས་མེད་དེ་ནི་བཟང་པོ་ཟེར་མཚན་གསུམ་འདུག་ག་ལེ། དང་པོ་ཁོང་གཏམ་རྒྱལ་ལ་དེ་ནི་རྒྱལ་སྲས་ཐོགས་མེད་བཟང་པོ་ཟེར་དེ་ཚོ་བ་ཞུ་བ་མ་ནོག་ག་ལེ། གཏམ་རྒྱལ་ལ་དེ་ནི་དཀོན་མཆོག་བཟང་པོ་ཞུ་ནོག་ག་ལེ། ད་ཁོང་རྒྱལ་སྲས་ག་ཚོད་ཐོགས་ཀྱག་ཞུས་པ་ཡིན་ན། ཚུན་ཚོད་རྒྱ་ལ་དེ་ནི་ཁོ་རྒྱལ་སྲས་ཀྱི་སྤྱོད་པ་རླབས་པོ་ཆེ་དེ་ཚོ་ག་དེ་ནི་ཅིག་ཐུགས་རྗེ་ཉམས་ལེན་གནང་ཡོད་པ་ཟེར་ནི་རྒྱལ་སྲས་ཟེར་ཐོགས་མཁན་ཅིག་ནོག། ག་ཟུག་ནོག་ཞུས་པ་ཡིན་ན་དེ་ནི་ཚུན་ཚོད་རྒྱ་ལ་སྤེ་ར་ཅབ་བཏང་ཤེས་ས་མཉམ་པོ་ཡང་ན་ཞལ་ཏ་མོལ་ཤེས་ས་མཉམ་པོ། དེ་ནི་ཅིག་ཉི་མ་ཅིག་ཨ་མའི་པང་ང་བཞུགས་སེ་ཚུགས་ག་ལེ། ཨ་ཟུག་ཚུན་ཚོད་དེ་ནི་སྤེ་ར་བཏང་ཤེས་ཨ་མའི་པང་ང་བཞུགས་སེ་དེ་ནི་ཕྲུ་གུ་མ་ཧྲན་ཏེ་ངུས་སེ་ཚུགས་ག་ལེ། ཅི་ངུས་སེ་དྲིས་མཉམ་པོ་དེ་ནི་ཨ་ཁ་ལུངས་པོ་ཡོང་སེ་དེ་ནི་ལུངས་པོ་དེ་ནི་ང་དང་འབྲས་བུ་ཙི་ཙི་རུ་ག་ལེ་ལུངས་པོ་འཁོར་མཁན་ཅིག་ཡོང་སེ་ལོ་མ་མང་པོའི་མནའ་མ་ཁྱེར་ཀྱག་ག་ལེ། ཕྲུ་གུའི་བསམ་པ་ལ་དེ་ནི་སེམས་ཅན་མང་པོས་དེ་ནི་མནའ་མ་ཁྱེར་འདུག་བསམ་སེ་དེ་ནི་ཤུམ་ཧྲན་ཏེ་ཤུམ་སོང་ག་ལེ། དེ་ནི་རྒྱལ་སྲས་ཐོགས་མེད་བཟང་པོ། དེ་ཅི་སོང་ཟེར་མཉམ་པོ་ཨ་མས་དེ་ནི་སེམས་ཅན་མང་པོས་དེ་ནི་མནའ་མ་ཁྱེར་འདུག་ལུངས་པོ་ཟེར་དེ་ནི་ཁོང་ཤུམ་སོང་ག་ལེ། དེ་ནི་ཨ་མས་ཡུ་སེམས་ཅན་མ་ནོག་ལོ་མ་ནོག་ཟེར་མཉམ་པོ་དེ་ནི་དེ་ཚོ་བ་ད་ངུ་ཐག་ཆད་ཆ་སེ་དེ་ཚོ་ག་ལོ་རྒྱུས་ཡོད་ཀྱག། མ་ཟད་དེ་ནི་ཚུན་ཚོད་རྒྱ་ལ་ལེ་ཉི་མ་ཅིག་དེ་ནི་ད་ཕི་ལོག་སྐྱོད་དེ་དེ་རུ་དགུན་ལ་ཕི་ལོག་སོང་སེ་ཡོང་བ་སྐྱོད་རྒྱ་ལ། དེ་ནི་ཅིག་ཕྱི་རུ་བ་ནང་ལོགས་སྐྱོད་ཙོག་ག་ལེ། དེ་ནི་ཨ་བའི་དྲིས་མཉམ་པོ་དེ་ནི་ཡབ་ཀྱི་དྲིས་ཀྱག་ཅི་སོང་དེ་ནི་མགོ་ལག་ཚ་གར་བཏང་སྤེ་ཟེར་མཉམ་པོ་དེ་ནི་ཨ་ནི་སེམས་ཅན་མང་པོས་ད་གྲང་མོ་ཡོང་འདུག་ཁོ་དེ་ནི་མགོ་ལག་པོ་བཏང་སྤེ་ཞུས་སོང་ག་ལེ། དེ་ནི་ཨ་ཕ་ལྟ་ཆ་མཉམ་པོ་ཁོང་ཡབ་ལྟ་ཆ་མཉམ་པོ་དེ་ནི་བ་མོ་འཁོར་ག་ནི་ཤིང་མང་པོ་ལ་དེ་ནི་ང་དང་ མགོ་ལག་པོ་དེ་ནི་ཅིག་སྐོར་རེ་ཐ་མ་ནི་དེ་ནི་རོ་ནས་ནི་དེ་ནི་དྲོ་མོ་ཅེས་སུ་བོར་འདུག་ག་ལེ། དེ་སོང་པ་ཟེར་ནི་ཆུན་ཚེ་ནང་ནས་དེ་ནི་པ་ཆུན་ཚེ་རྒྱ་ལ་དེ་ནི་དེ་ཚོ་ག་དེ་ནི་རྒྱལ་སྲས་ཀྱི་སྤྱོད་པ་དེ་ཚོ་ཉམས་ལེན་གནང་མཁན་ཅིག་ཡིན་ནོག། མ་ཟད་དེ་ནི་ཁོང་གི་ད་ཅིག་སྔན་མ་ཙོགས་ཤིག་ན་ད་ལྕི་ཤིང་བཏུ་དགོས་ས་ནོག་ག་ལེ། དེ་ནི་མདང་དེ་རིང་ན་བཏུ་དགོས་ཤེས་མེད་ཀྱག། དེ་སྔན་མ་ལྕི་ཤིང་ང་ཆ་རྒྱ་ལ་བཏུ་ཆ་མཉམ་པོ། ཁོ་རང་ཐོབ་རོགས་པ་མ་ཐོབ་ན་མ་སོང་ན་སྐྱོ་མོ་ཆ་ཅེས་དང་། རོགས་པ་ཁོ་རང་མ་ཐོབ་རོགས་པ་ཐོབ་ན་ཡང་པ་སྐྱིད་པོ་ཡོང་ཅེས་དེ་ཟུག་གི་དེ་ནི་པ་ལོ་རྒྱུས་ན་ཡོད་དེ་ནོག། མ་ཟད་དེ་ནི་ཁོ་རང་ལྕི་ཤིང་ཐོབ་རོགས་པ་མ་ཐོབ་རྒྱ་ལ་ཁོ་རང་ལྕི་ཤིང་ཚང་མ་དེ་རོགས་པ་ཁོ་རི་ཡ་དོ་ལ་དེ་ནི་ཨ་ལ་རོགས་པ་ཡང་ན་ཡ་དོ་ལ་བཏང་ཅེས། པ་རུ་པ་རུ་ཨེ་ནི་ཁོ་རང་ཡ་དོ་ལ་དེ་ནི་ལྕི་ཤིང་བཏུ་ཅེས་ཡ་དོ་ཅོ་ཅེས། དེ་ཟུག་གི་དེ་ནི་མ་ཅིག་རྒྱལ་སྲས་ཀྱི་དེ་ནི་སྤྱོད་པ་རླབས་པོ་ཆེ་ཆུན་ཚེ་ནི་དེ་ཟུག་ག་དེ་ཟུག་ཡོད་མཁན་ཅིག་ནོག། ཏོ་སོང་པ་ཟེར་ནི་རྒྱལ་སྲས་ཟེར་དེ་ནི་ང་དང་མཚན་གསོལ་ལ་མཛད་དེ་ནོག། མ་ཟད་དེ་ནི་ང་དང་བར་དུ་ཡང་དེ་ནི་དཔེ་ཆ་མང་ཆེ་དེ་ནི་ཁོ་རང་གཞུང་ལུགས་ཚང་མ་དེ་ནི་ཅིག་རྒྱལ་སྲས་ཀྱི་སྤྱོད་པ་ཉམས་ལེན་ནི་ཐོག་ལ་དེ་ནི་ཟུག་གི་དཔེ་ཆ་ཕྱག་དཔེ་མང་པོ་ཡོད་དེ་ནོག། ཏོ་སོང་པ་ཟེར་ནི་རྒྱལ་སྲས་ཟེར་དེ་ནི་ཁོ་མཚན་གསོལ་ཅེས་དང་། ཐོགས་མེད་ཟེར་མཁན་ག་ཟུག་ཞིག་ནོག་ཞུས་པ་ཡིན་ན་དེ་ནི་སྤྱིར་བཏང་ཁོང་དཀོན་མཆོག་བཟང་པོ་ནོག་ག་ལེ། དེ་ནི་ཐོགས་མེད་བཟང་པོ་ག་ཟུག་ཐོགས་ཀྱག་ཞུས་པ་ཡིན་ན་ཐོགས་མེད་ཟེར་མཁན་པོ་ཉི་མ་གཅིག་དེ་ནི་ཁོང་ཆུན་ཚེ་རྒྱ་ལ་ཚོགས་ལ་སྐྱོད་ཙོག་ག་ལེ། ད་གྲྭ་པ་རབ་ཏུ་བྱུང་སེ་ཚོགས་ལ་སྐྱོད་དང་མཉམ་པོ་ཚོགས་ནས་དེ་ནི་བླ་མ་དེ་ནི་ཉི་མ་རྒྱལ་མཚན་གྱིས་དགེ་འདུན་པ་ཚང་མ་དྲི་བའི་ས་ལ་མཛད་ཙོག་ག་ལེ། ཟང་ཟིང་མེད་པའི་ཚོར་བ་ནི་སྡུག་བསྔལ་ཡིན་ནོ། ཟེར་མཁན་ནི་དཔེ་ཅིག་འདུག། དེ་ནི་ཟང་ཟིང་མེད་པའི་ཚོར་བ་ཡིན་ན་སྡུག་བསྔལ་ཡིན་དགོས་ས་ནོག་ག་ཟེར་དྲི་བ་སལ་ཙོག་ག་ལེ། ཏོ་ལ་དེ་ནི་སུ་གཅིག་ག་དེ་ནི་ང་དང་ལན་རྒྱབ་མཁན་ཅིག་དེ་ནང་ལོགས་ད་མང་པོ་ཡོད་ཀྱག་ག་ལེ། དེ་ནི་མི་ཆེན་མོ་དང་མཁས་པ་དང་དེ་ཚོ་ཡོད་ཀྱག། ཡིན་ན་ཡང་དེ་ནང་ལོགས་ལན་རྒྱབ་མཁན་ཐུབ་མཁན་པོ་སུ་གཅིག་མ་འོང་སོག་ག་ལེ། ཏོ་ལན་མ་རྒྱབ་པ་མཉམ་པོ་དེ་ནི་ཁོང་ཆུན་ཚེ་ནོག། དེ་ཡིན་ན་ཡང་ཁོང་ངི་དེ་ནི་ལན་ཞུ་ཅེས་ལ། ཟང་ཟིང་མེད་པའི་ཚོར་བ་སྡུག་བསྔལ་ནོག་ཟེར་མཁན་པོ་དེ་ནི་ཉན་ཐོས་དགྲ་བཅོམ་པ་ཀུན་ཅི་ནོག་ཞུས་པ་ཡིན་ན། ཉོན་མོངས་མེད་ཀྱག་ཟེར། ཡིན་ན་ལས་ཀྱི་དེ་ནི་འཁོར་བ་ལ་སྐྱེ་བ་ལེན་ནོག་སྡུག་བསྔལ་ནོག་ཟེར་ཞུས་ཏོག་ག་ལེ། ཏོ་སོང་པ་ཟེར་ནི་དེ་ནི་དེ་ཡོད་མཁན་ནི་དེ་ནི་མཁས་པ་དང་དེ་ན་ཚོ་མི་ཚང་མ་ཧང་སངས་སེ་དེ་ནི་བདེན་པའི་རང་དེ་ནི་བླ་མ་རྣམ་གྲགས་ཟེར་མཁན་པོ་དེ་ནི་ཁོང་བ་དེ་ནི་བསྟོད་པ་ལ་དེ་ནི་ཐོགས་མེད་གཉིས་པ་ཙོགས་ཤིག་འདུག་ཟེར་དེ་ནི་ཐོགས་མེད་ཟེར་དེ་ནི་མཚན་གསོལ་ལ་མཛད་ཙོག་ག་ལེ། དེ་ནི་ཕར་ལ་ཁོ་ལ་ཐོགས་མེད་ཟེར་དེ་ནི་མཚན་གསོལ་ལེ་ནོག། དེ་ནི་བཟང་པོ་ནི་དེ་ནི་ཁོ་རང་ཆུན་ཚེ་རྒྱ་ལ་དེ་ནི་ཁོ་རང་དཀོན་མཆོག་བཟང་པོ་སོང་པ་ཟེར་ནི་དེ་ནི་ཁོ་རང་ཅི་ཡ་ཁོ་རང་ཆུན་ཚེ་རྒྱ་ལ་མཚན་པོ་ནོག། རྡོག་རྡོག་བཅོས་པ་ཡིན་ན་མཚན་གསུམ་པོ་དེ་ནི་ཁོ་རང་ལོ་རྒྱུས་ཐོག་ནས་དེ་ནི་མཚན་མི་འདྲ་བ་གསུམ་དེ་ཚོ་བྱུང་ཟེར་ནོག། རྡོག་རྡོག་བཅོས་པ་ཡིན་ན་རྒྱལ་སྲས་ཐོགས་མེད་བཟང་པོ་ཟེར་དེ་ནི་ཕར་ལ་རྒྱལ་སྲས་ཐོགས་མེད་བཟང་པོའི་དེ་ནི་མཚན་པོ་ཁོང་ང་དེ་ནི་ཁྱབ་ཟེར་ནོག། ཏོ་ཞུ་ཅེས་ཡིན། ད་དེ་ནི་ཁོང་ངི་དེ་ནི་ད་བྱང་ཆུབ་སེམས་དཔའི་ཉམས་ལེན་ན་དཔེ་ཆ་མང་པོ་ཡོད་པའི་ནང་ནས་ད་དེ་རིང་རྒྱལ་སྲས་ཐོགས་མེད་བཟང་པོ་ཨ་ནི་ད་ཅིག་མཛད་པའི་ལག་ལེན་སོ་བདུན་མ་དེའི་ནང་ནས་ཀྱང་ན་མཆོད་པ་བརྗོད་ཚུལ་ལ་ལེ། དེ་ནི་མཆོད་པ་བརྗོད་མཁན་སུ་ནོག་ཟེར་ན་རྒྱལ་སྲས་ཐོགས་མེད་བཟང་པོ། སུ་མཆོད་པ་བརྗོད་དེ་ནོག་ཞུས་པ་ན་བླ་མ་ཤེས་རབ་འབུམ་པ་དང་དེ་ནི་སྤྱན་རས་གཟིགས་ལ་མཆོད་པ་བརྗོད་དེ་ནོག། ད་མཆོད་པ་ག་ཟུག་བརྗོད་དེ་ནོག་ཟེར་མཁན་ནི་དྲི་བ་སླེབས་པ་ནོག་ག་ལེ། མཆོད་པ་ག་ཟུག་བརྗོད་དེ་ནོག་ནམ་ཚུགས་པ་མཆོད་པ་བརྗོད་དེ་ནོག་ཟེར་མཁན་ནི་ད་ཅིག་དོགས་པ་སལ་ཅེས་སི་ཕིའ། དེ་ནི་སྤྱིར་བཏང་མཆོད་པ་ལ་དེ་ནི་སྒོ་གསུམ་གུས་པའི་སྒོ་ནས་མཆོད་པ་བརྗོད་དེ་ནོག་ཟེར་ར་ལེ། ད་རེས་མཆོད་པ་ང་དང་ཅི་ནོག་ཞུས་པ་ཡིན་ན་ལུས་ངག་ཡིད་གསུམ་གྱི་མཆོད་པ་ཟེར་མཁན་ཙོགས་ལ་དེ་ནི་ལུས་ཀྱི་དེ་ནི་སྒོ་གསུམ་གུས་པས་འདུད་ཅེས་དང་ད་ངག་གི་དེ་ནི་བླ་མ་དང་སྤྱན་རས་གཟིགས་ཀྱི་ཡོན་ཏན་བརྗོད་དེ་ནོག། ད་རང་གི་དྲིན་ཅན་རྩ་བའི་བླ་མ་དང་དེ་ནི་སྤྱན་རས་གཟིགས་པོ་ག་ཙོགས་ཤིག་ཡོད་ཞུས་པ་ཡིན་ན། གང་གིས་ཆོས་ཀུན་འགྲོ་འོང་མེད་གཟིགས་ཀྱང་ཟེར། སྤྱིར་བཏང་དེ་ནི་ཆོས་ཐམས་ཅད་ལ་འགྲོ་བ་དང་འོང་བ་དེ་ནི་འགྲོ་བ་དང་འོང་བ་ཟེར་མཁན་པོ་དེ་ནི་མེད་པ་གཟིགས་ཀ་ནོག་ཟེར་ནོག་ལེ། འགྲོ་བ་དང་འོང་བ་མེད་པ་གཟིགས་ནོག་ཟེར། རང་བཞིན་གྱིས་གྲུབ་པའི་ཆོས་གང་ཡང་དེ་ནི་ཅང་གང་དེ་ནི་ང་དང་འགྲུལ་ཆ་ས་མེད་ཀྱག། འགྲོ་ཆ་མེད་ཆ་ཆ་མེད་ཀྱག། ཡོང་ཆ་མེད་ཀྱག་ཟེར་ནོག། ཆོས་ག་ཟུག་ཞིག་ཡིན་ན་དེ་ནི་རང་བཞིན་གྱིས་གྲུབ་པ་ཟེར་མཁན་པོ་མ་ནི་མེད་ཀྱག། རང་བཞིན་གྱིས་གྲུབ་པ་མ་ནི་མེད་ཀྱག། དེ་ཡིན་ན་ཡང་རང་བཞིན་གྱིས་གྲུབ་པ་མེད་པ་དེ་སུས་གཟིགས་ཀ་ནོག་ཟེར་ན་དེ་ནི་བླ་མ་ཤེས་རབ་འབུམ་པ་ལ་སོགས་པའི་བླ་མ་ཙམ་ཞིག་ཡོད་ན་ཁོ་རང་གི་བླ་མ་ཧ་ལེ་བླ་མ་དང་དེ་ནི་སྤྱན་རས་གཟིགས་ཀྱིས་དེ་ནི་ཆོས་ཐམས་ཅད་རང་བཞིན་གྱིས་མེད་པ་མངོན་སུམ་དུ་གཟིགས་ཀ་ནོག་གསུངས་ཟེར་ནོག་ལེ། དེ་ཅི་སྟེ་ནོག་ཟེར་ན་དེ་ནི་ང་དང་མཁྱེན་པའི་ཡོན་ཏན་པོ་བསྟན་ནས་མཛད་དེ་ནོག། མཁྱེན་པའི་ཡོན་ཏན་ག་ཟུག་ཅིག་ཡོད་ཟེར་ན་ཆོས་ཐམས་ཅད་རང་བཞིན་གྱིས་མེད་པ་མངོན་སུམ་དུ་རྟོགས་ཡོད་ཟེར་ནོག་ལེ། ཆོས་ཐམས་ཅད་རང་བཞིན་གྱིས་མེད་པ་རྟོགས་པ་མཉམ་པོ་སྤངས་པ་ཡོན་ཏན་པོ་དེ་ནི་ཤུགས་ལ་བསྟན་ནས་མཛད་དེ་ནོག་ལེ། ཆོས་ཐམས་ཅད་རང་བཞིན་གྱིས་མེད་པ་མངོན་སུམ་དུ་རྟོགས་པ་ཟེར་ནི་དེ་ནི་སྒྲིབ་གཉིས་བག་ཆགས་དང་བཅས་པ་ཚང་མ་དག་ཟེར་ནོག་ཟེར་མཁན་པོ་ཚིག་གི་དང་པོའི་དེ་ནི་མཁྱེན་པའི་ཡོན་ཏན། ད་ཆོས་ཐམས་ཅད་རང་བཞིན་གྱིས་མེད་པ་མངོན་སུམ་དུ་རྟོགས་ཅེས་དང་། དེ་ནི་སྤངས་པའི་ཡོན་ཏན། སྒྲིབ་གཉིས་བག་ཆགས་དང་བཅས་པ་སྤངས་པ་ཡིན་ཟེར་དེ་ར་མཛད་དེ་ནོག། འགྲོ་བའི་དོན་ལ་གཅིག་ཏུ་བརྩོན་མཛད་པ་ཟེར་མཁན་པོ་དེ་ནི་ད་བརྩེ་བའི་ཡོན་ཏན་བསྟན་ནོག་ལེ། ཆོས་ཐམས་ཅད་རང་བཞིན་མེད་པ་མངོན་སུམ་དུ་རྟོགས་པ་ཟེར་ནི་དེ་ནི་ཆོས་ཐམས་ཅད་ཀྱི་གནས་ལུགས་རྟོགས་སོང་ཟེར་ནོག། ཆོས་ཐམས་ཅད་གནས་ལུགས་རྟོགས་ཆ་ན་ད་ང་དང་འགྲོ་བའི་དོན་དག་ལ་དེ་ནི་ཁོ་ཆོས་ཐམས་ཅད་ལ་སྙིང་པོ་མེད་པ་ཙོགས་ཤིག་མཐོང་ཆ་ནོག། ཡིན་ན་ཡང་ཆོས་ཐམས་ཅད་ལ་སྙིང་པོ་མེད་པ་མཐོང་ན་ཡང་དེ་ནི་འགྲོ་བའི་དོན་ལ་དུས་རྟག་ཏུ་དེ་ནི་བརྩོན་ན་ནོག་ཟེར་མཁན་པོ་དེ་ནི་ང་དང་ད་བརྩེ་བའི་ཡོན་ཏན། བརྩེ་བ་འགྲོ་བ་སེམས་ཅན་ཐམས་ཅད་ལ་དེ་ནི་དུས་རྟག་ཏུ་དེ་ནི་བརྩེ་བ་བསྐྱང་ང་ནོག་ཟེར་པོ་དེ་ནི་མཁྱེན་པའི་ཡོན་ཏན་དང་བརྩེ་བའི་ཡོན་ཏན་གཉིས་ཀ་བསྟན་ནས་མཛད་དེ་ནོག། དུས་གསུངས་པ་ཟེར་ནི་དེ་ནི་མཁྱེན་པའི་ཡོན་ཏན་དང་བརྩེ་བའི་ཡོན་ཏན་པོ་སུ་ཡོད་ཀྱག་ཟེར་ན་དེ་ནི་བླ་མ་དང་སྤྱན་རས་གཟིགས་ལ་དེ་ནི་མཁྱེན་པའི་ཡོན་ཏན་ཤེས་བྱ་མ་ལུས་པ་མཁྱེན་ཅེས། དེའི་ནང་ཡང་ཆོས་ཐམས་ཅད་རང་བཞིན་མེད་པ་མཁྱེན་ཅེས། བརྩེ་བའི་ཡོན་ཏན་དེ་ནི་འགྲོ་བ་སེམས་ཅན་ལ་བདག་པས་གཞན་གཅེས་པའི་བྱང་ཆུབ་ཀྱི་སེམས་ཀྱི་དབང་གིས་འགྲོ་བ་སེམས་ཅན་ཐམས་ཅད་ལ་དུས་རྟག་ཏུ་དེ་ནི་འགྲོ་བ་སེམས་ཅན་ཐམས་ཅད་ནི་ཕིའ་བརྩོན་ནས་ཟེར་མཉམ་པོ་ཅི་ནོག་ཞུས་པ་ཡིན་ན་ད་བརྩེ་བའི་ཡོན་ཏན་བསྟན་ནོག། མདོར་བསྡུས་བཅོས་པ་ཡིན་ན་དེ་ནི་ཨི་ཚིག་ཀ་གཉིས་པོའི་དེ་ནི་ད་ཟབ་པ་དང་དེ་ནི་རྒྱ་ཆེ་བའི་ཡོན་ཏན་གཉིས་བསྟན་ནོག། ཟབ་པའི་ཡོན་ཏན་ཅི་བསྟན་ནོག་ཟེར་ན་སྟོང་པ་ཉིད་མངོན་སུམ་དུ་རྟོགས་ཅེས་དང་། ཨ་ནི་རྒྱ་ཆེ་བའི་ཡོན་ཏན་ཅི་ནོག་ཞུས་པ་ཡིན་ན་བདག་པས་གཞན་གཅེས་པའི་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་དུས་རྟག་ཏུ་དེ་ནི་རྒྱུད་ལ་མངའ། དུས་རྟག་ཏུ་དེ་ནི་ཟབ་པ་དང་དེ་ནི་རྒྱ་ཆེ་བའི་ཡོན་ཏན་པོ་ཡོད་པ་ཟེར་ནི་དེ་ནི་གདུལ་བྱ་ཐམས་ཅད་གདུལ་བྱ་རྣམས་ལ་དེ་ནི་ང་དང་འགྲོ་བ་སེམས་ཅན་ཐམས་ཅད་ལ་དེ་ནི་ཕྲིན་ལས་ཡང་ན་དེ་ནི་དུས་རྟག་ཏུ་དེ་ནི་ཕྲིན་ལས་ཀྱི་དེ་ནི་ང་དང་འགྲོ་བ་སེམས་ཅན་ཐམས་ཅད་ཀྱི་དོན་ལ་དེ་ནི་བརྩོན་ནས་ཟེར་དེ་ནི་ང་དང་མཁྱེན་བརྩེ་ནུས་གསུམ་གྱི་ཡོན་ཏན་ཟབ་པ་དང་རྒྱ་ཆེ་བའི་ཡོན་ཏན་དེ་ཟུག་ཅིག་ལྡན་པའི་སྒོ་ནས་དེ་ནི་ང་དང་བླ་མ་ཤེས་རབ་འབུམ་པ་ལ་སོགས་པའི་བླ་མ་རྣམས་དང་དེ་ན་ཙོགས་འཕགས་པ་སྤྱན་རས་གཟིགས་པོ་དེ་ཟུག་ཅིག་ཡོད་ཀྱག། དོ་གསུངས་པ་ཟེར་ནི་དེ་ནི་ལན་གཅིག་ཙམ་མ་ཡིན་པར་ལན་གཉིས་ཙམ་མ་ཡིན་པར་དེ་རིང་དང་ཕྱག་འཚལ་ཅེས་དང་ཐོ་རེ་མ་ཕྱག་འཚལ་མི་འཚལ་ཅེས་མ་ཡིན་པར་དུས་རྟག་ཏུ་དེ་ནི་ང་དང་ཕྱག་འཚལ་ལེ་ཟེར་དེ་ནི་དོ་གསུངས་ང་མཛད་དེ་ནོག་ཞུ་ཅེས་ཡིན་ཡ་ལེ།